ܕܪܫܢܐ ܐܢܐ ܓܗܐ ܫܝܡ، ܕܪܫܢܐ ܕܝܘܠܦܢܐ ܕܣܕܪܐ ܫܒܝܥܝܐ. ܕܪܫܐ ܕ10 ܡܛܐ ܗܘܐ ܠܢ ܬܢܝܬܐ ܕܣܗܡܐ، ܣܗܡܐ ܬܪܝܢܐ ܡܢ ܦܣܘܩܐ ܪܒܝܥܝܐ. ܦܣܘܩܐ ܪܒܝܥܝܐ. ܛܠܢ ܫܘܐܠܐ ܬܠܝܬܝܐ، ܡܘܠܡܪܐ ܝܠܘܦܐ، ܐܟܠܢ̈ܐ ܕܝܥܝܬܐ ܘܐܟܠܢ̈ܐ ܕܒܣܪܐ ܘܒܪܝܐ ܪܡܝܡܐ ܛܘܦܣܐ ܥܠ ܡܘ؟ ܐܟܠܢ̈ܐ ܕܝܥܝܬܐ ܘܐܟܠܢ̈ܐ ܕܒܣܪܐ ܛܘܦܣܐ ܥܠ، ܐܠܦ، ܒܐܡܪܐ ܝܠܗ ܛܘܦܣܐ ܥܠ ܡܦܪܝܢ̈ܐ، ܒܝܬ ܝܠܗ ܛܘܦܣܐ ܥܠ ܦܫܘܪ̈ܐ، ܓܡܠ ܝܠܗ ܛܘܦܣܐ ܥܠ ܡܘܒܕܢ̈ܐ، ܕܠܬ ܝܠܗ ܛܘܦܣܐ ܥܠ ܐܟܠܢ̈ܐ ܕܝܥܝܬܐ ܘܚܝܘܬܐ. ܝܠܘܦܐ ܐܝܟ أكيد ܐܟܠܢ̈ܐ ܕܝܥܝܬܐ ܘܐܟܠܢ̈ܐ ܕܒܣܪܐ ܝܠܗ ܛܘܦܣܐ ܥܠ ܡܘ؟ ܥܠ ܡܘܒܕܢ̈ܐ. إذن ܐܝܢܝ ܝܠܗ ܕܘܙ؟ ܫܘܐܠܐ ܬܠܝܬܝܐ، ܓܡܠ ܝܠܗ ܛܘܦܣܐ ܥܠ ܡܘܒܕܢ̈ܐ. ܝܠܗ ܛܘܦܣܐ ܥܠ ܡܘܒܕܢ̈ܐ. ܫܘܐܠܐ ܕܐܪܒܥܐ، ܡܚܘܝ ܐܢܢܩܝܘܬܐ ܕܦܫܘܪ̈ܐ ܓܘ ܛܟܣܐ ܡܚܕܘܪܝܐ؟ ܫܘܐܠܐ ܕܐܪܒܥܐ، ܡܚܘܝ ܐܢܢܩܝܘܬܐ ܕܦܫܘܪ̈ܐ ܓܘ ܛܟܣܐ ܡܚܕܘܪܝܐ؟ ܝܠܘܦܐ ܦܫܘܪ̈ܐ ܟܐ ܩܝܡܝ ܦܬܦܬܐ ܕܬܘܩܦܐ ܓܘ ܒܪܝܐ ܚܝܐ. ܐܝܢܝ ܒܪܝܐ ܚܝܐ؟ ܒܪܝܐ ܚܝܐ ܡܝܬܐ، ܘܡܦܪܝ ܗܘܠܐ، ܐܝܟ ܕܐܡܪܚ ܐܚܢܝ، ممكن ܝܠܗ ܕܡܦܠܚܝ ܠܗ ܒܪܝܐ ܚܝܐ ܐܚܪܢܐ ܐܝܟ ܡܦܪܝܢ̈ܐ ܝܢ ܡܘܒܕܢ̈ܐ. ܡܦܪܝ ܗܘܠܐ ܚܕܬܐ، ممكن ܡܦܠܚܝ ܠܗ ܒܪܝܐ ܚܝܐ ܐܚܪܢܐ. ܫܘܐܠܐ ܕܚܡܫܐ، ܒܐܡܪܐ ܫܡܗ ܐܣܪܬܐ ܐܘ ܐܣܘܪܐ ܒܝܢ ܡܦܪܝܢ̈ܐ ܘܡܘܒܕܢ̈ܐ ܘܦܫܘܪ̈ܐ ܓܘ ܚܕ ܫܠܫܠܬܐ. ܒܐܡܪܐ ܝܠܘܦܐ ܦܘܢܝܐ ܕܫܘܐܠܐ ܕܚܡܫܐ، ܦܘܢܝܐ، ܬܪܣܝ ܦܫܘܪ̈ܐ، ܬܪܣܝ ܡܘܒܕܢ̈ܐ ܡܦܚܠܬܐ ܥܠ ܡܦܪܝܢ̈ܐ ܘܡܘܒܕܢ̈ܐ ܐܚܪ̈ܢܐ. ܬܪܣܝ ܦܫܘܪ̈ܐ ܝܢ ܡܘܒܕܢ̈ܐ ܥܠ ܡܦܪܝܢ̈ܐ ܘܡܘܒܕܢ̈ܐ ܐܚܪ̈ܢܐ. ܕܐܟܝ ܝܠܘܦܐ ܠܐܟܐ؟ ܬܪܣܝ، ܝܥܢܝ ܡܦܠܚܝ، ܐܝܬܠܢ ܐܕܫܐ ܡܢ ܡܘܒܕܢ̈ܐ، ܡܦܠܚܝ ܠܗ ܡܦܪܝܢ̈ܐ ܘܡܘܒܕܢ̈ܐ ܐܚܪ̈ܢܐ ܐܝܟ ܡܒܘܥܐ ܠܬܘܪܣܝܐ. ܚܕ ܛܘܦܣܐ ܐܝܟ ܬܥܠܐ ܒܐܟܠ، ܐܝܟ ܕܐܡܪܚ ܐܚܢܝ ܝܥܝܬܐ، ܘܬܥܠܐ ܒܐܟܠ ܩܐ ܛܘܦܣܐ ܥܩܘܒܪܐ. إذن ܚܕ ܩܢܝܬܐ ܥܠ ܬܘܪܣܝܐ ܡܢ ܡܦܪܝܢ̈ܐ ܘܡܘܒܕܢ̈ܐ ܐܚܪ̈ܢܐ. ܐܝܢܐ ܬܪܣܝ ܦܫܘܪ̈ܐ ܥܠ ܡܘܕܝ؟ ܥܠ ܡܘܒܕܢ̈ܐ ܐܘ ܦܝܫܢ̈ܐ ܕܡܘܒܕܢ̈ܐ ܘܡܦܪܝܢ̈ܐ. ܥܠ ܦܝܫܢ̈ܐ ܕܡܘܒܕܢ̈ܐ ܘܡܦܪܝܢ̈ܐ ܠܩܢܝܬܐ ܥܠ ܬܘܩܦܐ. ܐܝܐ ܐܝܡܢ؟ ܒܬܪ ܡܝܬܝ ܠܐ ܡܢܫܬܐ، ܘܒܕܪܫܐ ܕܥܒܝܪܢ ܫܝܠܝ ܕܡܢܗ، ܒܬܪ ܡܝܬܝ ܡܦܪܝܢ̈ܐ ܘܡܘܒܕܢ̈ܐ، ܐܝܢܝ ܡܦܬܦܬ ܠܗܝ ܦܫܘܪ̈ܐ ܘܛܘܦܣܐ ܥܠܝܗܝ ܐܝܟ ܡܘܕܝ؟ ܐܝܟ ܒܟܬܪܝܐ. ܐܝܟ ܒܟܬܪܝܐ. ܕܐ ܒܬ ܐܚܢܝ ܣܗܡܐ ܬܠܝܬܝܐ ܝܠܗ ܐܣܘܪ̈ܐ. ܣܗܡܐ ܬܠܝܬܝܐ، ܐܣܘܪ̈ܐ ܒܝܢ ܒܪܝܐ ܚܝܐ. ܐܣܘܪ̈ܐ ܒܝܢ ܒܪܝܐ ܚܝܐ. ܝܠܘܦܐ ܐܣܘܪ̈ܐ ܒܝܢ ܒܪܝܐ ܚܝܐ، ܕܐ ܒܬ ܐܚܢܝ ܒܪܝܐ ܚܝܐ ܦܥܠܝ ܥܡ ܡܚܕܘܪܐ. ܦܘܥܠܐ ܥܡ ܡܚܕܘܪܐ. ܙܐ ܕܐܟܝ ܦܥܠܝ ܝܠܘܦܐ؟ ܬܦܪܝ ܣܘܚܐ ܕܒܪܝܐ ܚܝܐ، ܐܝܟ ܕܐܡܪܚ ܐܚܢܝ ܒܪܝܐ ܚܝܐ ܦܪܕܐ ܒܙܥܘܪܐ ܡܢ ܡܐ ܕܦܐܫ ܚܝܐ. ܝܥܢܝ ܩܐ ܛܘܦܣܐ ܕܐܟܝ، ܐܢ ܐܬܚ ܚܙܚ ܐܚܢܝ، ܗܘܐ ܠܢ ܚܕ ܒܪܟܐ، ܐܝܐ ܒܪܟܐ ܕܡܘ؟ ܕܡܝܐ. ܐܢ ܐܬܚ ܚܙܚ ܐܚܢܝ ܡܢܝܢܐ ܩܠܝܠܐ ܐܘ ܚܕ ܦܪܕܐ ܡܢ ܦܩܥܐ، ܒܠܟܐ ܡܪܦܐ ܡܘ ܒܥܒܕܐ ܦܩܥܐ؟ ܡܪܦܝܐ ܒܝܥܐ ܐܝܟܐ؟ ܓܘ ܡܝܐ. إذن ܡܘܪܦܐ ܠܗ ܩܐ ܛܘܦܣܐ ܒܐܡܪܚ ܐܚܢܝ 100 ܡܢ ܒܝܥܐ. ܦܐܬܐ ܚܝܘܐ ܪܕܝܐ، ܐܝܟ ܕܐܡܪܚ ܐܚܢܝ ܕܟܪܐ، ܡܪܦܐ ܚܝܘܐ ܪܕܝܝܐ. ܐܢܐ ܒܝܥܐ ܝܠܗ ܒܝܥܐ ܕܦܩܥܐ. ܝܢ ܐܘܪܕܥܐ ܐܡܪܚ ܠܗ. ܚܝܘܐ ܪܕܝܝܐ ܡܪܦܐ ܝܠܗ ܒܪܝܫܗ ܐܝܟ ܕܐܡܝܪܢ. ܚܝܘܐ ܪܕܝܝܐ. ܐܝܕܢ ܐܟܐ ܦܝܫܐ ܒܝܥܬܐ ܡܒܘܥܠܬܐ، ܦܪ̈ܘܝ ܦܠܛܝ، ܐܝܟ ܕܐܡܪܚ ܐܚܢܝ، ܡܪܘܦܐ ܝܠܗ 100 ܡܢ ܒܝܥ̈ܐ، ܚܙܚ ܒܠܟܐ ܕܐܘܐ ܦܪܕܐ ܡܘܦܪܐ ܠܗ 50 ܦܩܥ̈ܐ. ܝܥܢܝ ܦܝܫܠܗ ܠܢ 50 ܦܩܥ̈ܐ، ܡܢܝܢܐ ܕܝܗ ܗܘܐ ܪܒܐ ܝܢ ܠܐ ܗܘܐ ܠܗ؟ ܐܝܓܗ ܠܐܟܐ ܓܘ ܟܬܒܐ ܡܘ ܒܐܡܪܐ ܝܠܘܦܐ؟ ܢܩܒܐ ܕܦܩܥܐ ܡܬܒܐ ܒܝܥ̈ܐ ܓܘ ܒܪܟܐ ܙܥܘܪܐ ܒܬܪ ܝܪܚܐ، ܒܐܡܪܐ ܚܙܚ ܐܓܪܐ ܕܟܢܘܫܬܐ ܚܝܘܬܢܝܐ ܠܦܩܥܐ ܓܘܗ، ܓܘ ܒܪܟܐ، ܦܝܫܠܗ ܐܝܟ ܕܝܗܘܐ ܓܘ ܫܢܬܐ ܐܚܪܬܐ. ܝܥܢܝ ܫܢܬܐ ܕܥܒܪܗ ܐܝܬ ܗܘܐ ܪܒܐ ܦܩܥ̈ܐ، ܒܣ ܥܠܬܐ ܕܥܒܘܕܐ ܥܡܘܠܐ ܡܚܕܘܪܝܐ ܬܥܘܕܝ ܥܠ ܒܪܝܟܝܐ، ܚܕܟܡܐ ܡܢܝܗܝ ܬܥܘܕܝ ܠܗ. ܝܥܢܝ ܩܐ ܛܘܦܣܐ ܗܕܟ، ܚܕܟܡܐ ܡܢ ܕܐܢܐ ܡܝܬܝ. ܚܕܟܡܐ ܦܝܫܝ ܬܘܪܣܝܐ، ܝܥܢܝ ܒܚܠܝ ܠܗ ܒܪܝܟܝܐ ܐܚܪܢܐ، ܐܘ ܒܥܠܬܐ ܕܥܡܘܠܐ ܡܚܕܘܪܝܐ ܐܚܪܢܐ، ܐܝܟ ܪܝܡܬܐ ܕܕܪܓܐ ܕܚܡܝܡܘܬܐ، ܝܢ ܠܐ ܐܝܬܘܬܐ ܕܬܘܪܣܝܐ، ܒܠܟܐ ܕܪܒܐ ܡܢܝܗܝ ܠܐ ܦܝܫܝ. ܐܝܕܢ ܐܡܝܪܐ ܚܕܟܡܐ ܦܪܕܐ ܩܠܝܠ ܡܘܙܝܕ ܠܗ ܡܢܝܢܐ، ܡܢܝܢܐ ܕܡܘܕܝ؟ ܕܦܩܥ̈ܐ، ܘܡܛܐ ܠܗ ܐܝܟ ܡܐ ܡܢܝܢܐ ܕܝܗܘܐ ܫܢܬܐ ܕܥܒܪ. ܐܟܐ ܗܘܠܗ ܡܙܝܘܕܐ ܠܐܗܐ ܡܢܝܢܐ. ܗܘܠ ܒܐܡܪܐ ܠܡܐ ܠܐ ܦܝܫܠܗ ܒܪܟܐ ܡܠܝܬܐ، ܐܝܬܠܢ ܫܘܐܠܐ ܠܐܟܐ ܝܠܘܦܐ ܒܐܡܪܐ، ܠܡܐ ܠܐ ܦܝܫܠܗ ܒܪܟܐ ܡܠܝܬܐ ܦܩܥ̈ܐ؟ ܣܒܒ ܒܪܝܟܝܐ ܐܝܟ ܦܩܥ̈ܐ ܩܐ ܛܘܦܣܐ ܦܥܠܝ ܥܡ ܥܒܘܕ̈ܐ ܚܝ̈ܐ ܘܥܒܘܕ̈ܐ ܠܐ ܚܝ̈ܐ ܓܘ ܡܚܕܘܪܐ. ܦܥܠܝ ܥܡ، ܐܟܐ ܠܐ ܡܢܫܬ، ܣܒܒ ܒܪܝܟܝܐ ܐܝܟ ܦܩܥ̈ܐ ܦܥܠܝ ܥܡ ܥܒܘܕ̈ܐ ܡܚܕܘܪܝܐ ܚܝ̈ܐ ܘܥܒܘܕ̈ܐ ܡܚܕܘܪܝܐ ܠܐ ܚܝ̈ܐ ܓܘ ܡܚܕܘܪܝܗܝ، ܕܚܠܨ ܐܓܪܐ ܕܟܢܘܫܬܐ. ܝܥܢܝ ܚܠܨ ܠܗ، ܐܝܟ ܕܐܡܪܚ ܐܚܢܝ، ܡܚܕܕ ܠܗ ܐܓܪܐ ܕܡܘ؟ ܕܒܪܝܟܝܐ ܐܝܟ ܦܩܥ̈ܐ. ܐܟܐ ܒܐܡܪܐ ܠܡܐ ܠܐ ܦܝܫܠܗ ܡܠܝܐ ܐܓܪܐ ܕܦܩܥ̈ܐ ܓܘ ܐܗܐ ܒܪܟܐ ܐܝܟ ܫܢܬܐ ܕܥܒܪ؟ ܣܒܒ ܦܩܥ̈ܐ ܐܘ ܒܪܝܟܝܐ ܦܥܠܝ ܥܡ ܥܒܘܕ̈ܐ ܡܚܕܘܪܝܐ ܚܝ̈ܐ ܘܥܒܘܕ̈ܐ ܡܚܕܘܪܝܐ ܠܐ ܚܝ̈ܐ، ܕܚܠܨ ܐܓܪܐ ܕܦܩܥ̈ܐ. ܕܐ ܐܝܬܠܢ ܥܒܘܕ̈ܐ ܡܬܘܚܒ̈ܐ ܡܘ ܝܠܗ؟ ܡܐ ܝܠܗ؟ ܐܟܐ ܫܘܐܠܐ ܝܠܘܦܐ ܕܐܝܬܠܢ، ܡܐ ܝܠܗ؟ ܡܐ ܝܠܗ ܥܒܘܕ̈ܐ ܡܬܘܚܒ̈ܐ؟ ܐܟܐ ܐܡܪܢ موضوع ܕܝܠܗ ܥܒܘܕ̈ܐ، ܝܢ ܥܒܘܕ̈ܐ ܡܬܘܚܒ̈ܐ. ܡܬܘܚܒ̈ܐ. ܐܪܐ، ܡܐ ܝܠܗ ܥܒܘܕ̈ܐ ܡܬܘܚܒ̈ܐ؟ ܥܒܘܕ̈ܐ ܡܬܘܚܒ̈ܐ ܝܠܗ ܓܘ ܡܚܕܘܪܐ ܚܒܫܝ ܥܠ ܡܐ؟ ܚܕ، ܬܘܪܣܝܐ. ܚܕ، ܥܒܘܕ̈ܐ ܡܬܘܚܒ̈ܐ ܝܠܗ ܬܘܪܣܝܐ. ܬܪܝ، ܡܝܐ. ܥܒܘܕ̈ܐ ܡܬܘܚܒ̈ܐ، ܬܘܪܣܝܐ. ܕܬܪܝ، ܡܝܐ. ܬܠܬܐ، ܕܘܟܬܐ ܠܚܝܬܐ. ܬܠܬܐ، ܕܘܟܬܐ ܠܚܝܬܐ. ܕܘܟܬܐ ܠܚܝܬܐ. ܐܝ ܕܐܪܒܥܐ ܝܠܘܦܐ، ܡܠܘܐܐ ܐܢܢܩܝܐ ܠܚܝܘܬܐ. ܐܢܐ ܝܠܗ ܥܒܘܕ̈ܐ ܡܬܘܚܒ̈ܐ. ܡܐ ܝܠܗ ܥܒܘܕ̈ܐ ܡܬܘܚܒ̈ܐ؟ ܥܒܘܕ̈ܐ ܡܬܘܚܒ̈ܐ ܝܠܗ ܚܕ ܬܘܪܣܝܐ، ܐܝ ܕܬܪܝ ܡܝܐ، ܐܝ ܕܬܪܝ ܡܝܐ، ܐܝ ܕܬܠܬܐ ܕܘܟܬܐ ܠܚܝܬܐ، ܘܐܝ ܕܐܪܒܥܐ ܡܠܘܐܐ ܐܢܢܩܝܐ ܠܚܝܘܬܐ. ܐܢܐ ܦܘܥܠܐ ܡܚܕܘܪܐ ܥܒܘܕ̈ܐ ܡܬܘܚܒ̈ܐ. ܕܐ ܒܬܚ ܥܒܕܚ ܐܚܪܢܐ ܡܨܝܬܐ ܕܦܘܪܢܣܐ. ܡܨܝܬܐ ܕܦܘܪܢܣܐ. ܐܝܟ ܡܝܕܥܬܐ، ܡܘ ܝܠܗ ܡܨܝܬܐ ܕܦܘܪܢܣܐ ܝܠܘܦܐ؟ ܐܓܪܐ ܒܘܫ ܓܘܪܐ ܕܡܨܐ، ܝܢ ܐܓܪܐ ܒܘܫ ܓܘܪܐ ܠܟܢܘܫܬܐ ܚܝܘܬܢܝܐ ܕܡܨܐ ܡܚܕܘܪܐ ܛܥܢ ܓܘ ܐܓܪܐ ܡܬܘܚܒܐ. ܝܥܢܝ ܝܠܘܦܐ مثلا ܗܘܐ ܠܘܟ ܐܬܝ، ܐܝܟ ܕܐܡܪܚ ܐܚܢܝ ܚܕ، ܐܝܟ ܕܐܡܪܚ ܐܚܢܝ ܫܘܦܐ ܐܘ ܝܢ ܚܕ ܓܓܠܐ. ܐܘ ܫܘܦܐ ܝܢ ܓܓܠܐ ܡܘ ܐܓܪܐ ܒܘܫ ܓܘܪܐ ܕܡܨܐ ܛܥܢ ܐܗܐ ܓܓܠܐ، ܐܝܟ ܕܐܡܪܚ ܐܚܢܝ ܡܢ ܒܪܝܟܝܐ، ܐܘ ܡܘ ܒܐܡܪܚ ܠܗ؟ ܡܨܝܬܐ ܕܦܘܪܢܣܐ، ܕܦܘܪܢܣܐ. ܥܒܘܕ ܕܐ ܒܬ ܐܚܢܝ ܦܘܥܠܐ ܒܝܢ ܒܪܝܟܝܐ، ܐܢܐ ܝܗܘܐ ܦܘܥܠܐ ܥܡ ܡܚܕܘܪܐ. ܕܐ ܒܬ ܐܚܢܝ ܦܘܥܠܐ ܥܡ ܒܪܝܟܝܐ. ܥܡ ܒܪܝܟܝܐ. ܙܝ. ܦܘܥܠܢ ܒܪܝܐ ܚܝܐ ܝܠܘܦܐ، ܩܕܡܝܐ ܒܫܩܠܚ ܡܢܗ ܡܘܪܝܐ. ܡܘܪܝܐ. ܐܝܟ ܡܝܕܥܬܐ، ܡܘ ܝܠܗ ܡܘܪܝܐ؟ ܐܝܡܢ ܢܣܝ ܬܪܝܢ ܒܪܝܐ ܚܝܐ ܡܢ ܐܕܫ̈ܐ ܒܝܬܐ، ܐܘ ܐܕܫ̈ܐ ܡܫܚܠܦܐ ܥܠ ܡܥܠܝܬܐ. ܢܣܝ ܝܥܢܝ ܡܘܕܝ ܝܠܗ؟ ܥܒܕܝ ܡܘܪܝܐ. ܐܝܡܢ ܕܢܣܝ ܝܥܢܝ ܥܒܕܝ ܡܘܪܝܐ، ܐܝܟ ܕܐܡܪܚ مسابقة، ܐܘ ܐܝܟ ܕܐܡܪܚ مسابقة ܠܡܘ؟ ܠܬܘܪܣܝܐ، ܐܘ ܕܘܟܬܐ ܠܚܝܬܐ. ܡܘ ܐܡܪܚ ܠܗ؟ ܡܘܪܝܐ. ܝܥܢܝ ܩܐ ܛܘܦܣܐ ܕܐܟܝ ܡܘܪܝܐ. ܐܝܬܠܝ ܐܘܐ ܓܓܠܐ ܚܝܘܬܢܝܐ. ܡܘ ܐܝܬ ܓܘܗ؟ ܝܥܝܬܐ. ܝܥܝܬܐ. ܐܝܡܢ ܐܢܐ ܗܘܐ ܠܝ ܩܐ ܛܘܦܣܐ ܐܝܟ ܕܐܡܪܚ ܚܕ ܥܣܪܝ ܡܢ ܐܕܫ̈ܐ ܡܢ ܚܝܘܬܐ. ܡܘ ܚܝܘܐ؟ ܐܟܠܢ̈ܐ ܕܝܥܝܬܐ. ܐܢܐ 20، ܐܝܟ ܕܐܡܪܚ ܚܝܘܬܐ ܐܟܠܢ̈ܐ ܕܝܥܝܬܐ ܒܥܒܕܝ ܡܘܪܝܐ ܥܠ ܐܗܐ ܬܘܪܣܝܐ. ܝܥܢܝ ܐܝܡܢ ܡܢܗ ܕܡܨܐ ܩܕ ܫܩܠ ܟܡܝܘܬܐ ܒܘܫ ܪܒܬܐ ܡܢ ܬܘܪܣܝܐ، محاول ܩܕ ܫܩܠ ܟܡܝܘܬܐ ܪܒܬܐ. ܐܝܐ ܡܘ ܐܡܪܚ ܠܗ؟ ܐܡܪܚ ܠܗ ܡܘܪܝܐ. ܥܠ ܡܘܕܝ؟ ܥܠ ܬܘܪܣܝܐ. ܕܐ ܒܬ ܚܢܝ ܒܘܬ ܫܘܐܠܐ، ܥܠ ܡܐ ܥܒܕܝ ܚܝܘܬܐ، ܐܘ ܦܪܕܐ، ܐܘ ܟܢܘܫܬܐ، ܐܘ ܬܪܝܢ ܚܝܘ̈ܐ، ܥܠ ܡܐ ܥܒܕܝ ܡܘܪܝܐ؟ ܫܘܐܠܐ، ܥܠ ܡܐ ܥܒܕܝ ܡܘܪܝܐ؟ ܐܝܒܢ ܐܡܪܚ ܚܝܘܬܐ. ܐܘ ܦܚܠܬܐ ܒܪܝܐ ܚܝܐ ܒܣ. ܥܠ ܡܐ ܥܒܕܝ ܡܘܪܝܐ ܒܪܝܐ ܚܝܐ؟ ܐܝܟ ܕܐܡܪܚ، ܐܘ ܐܝܒܢ ܐܡܪܚ ܬܪܝ ܟܢܘܫܝܬ̈ܐ ܡܢ ܒܪܝܐ ܚܝܐ، ܐܘ ܚܕ ܟܢܘܫܬܐ ܡܢ، ܐܘ ܡܢܝܢܐ ܡܢ ܒܪܝܐ ܚܝܐ، ܥܒܕܝ ܡܘܪܝܐ ܥܠ ܡܘ؟ ܚܕ ܬܘܪܣܝܐ. ܬܘܪܣܝܐ. ܬܪܝ ܡܝܐ. ܬܠܬܐ ܓܘܣܐ، ܐܘ ܒܝܬ ܓܘܣܐ. ܐܝܟ ܕܐܡܪܚ ܕܘܟܬܐ ܕܚܝܝ ܓܘܗ. ܐܘ ܐܬܪܐ. ܕܐܪܒܥܐ. ܐܬܪܐ. ܕܚܡܫܐ. ܒܗܪܐ ܕܫܡܫܐ. ܝܠܘܦ̈ܐ، ܐܟܐ ܠܐ ܒܣ ܚܝܘܬܐ ܥܒܕܝ ܐܝܟ ܕܐܡܪܚ ܡܘܪܝܐ ܥܠ ܬܘܪܣܝܐ. مثلا ܐܢ ܗܘܐ ܠܝ ܐܢܐ ܩܐ ܛܘܦܣܐ ܒܐܡܪܢ ܚܕܟܡܐ ܬܠܬܐ ܐܪܒܥܐ ܝܥܝܬ̈ܐ، ܐܢܐ ܝܥܝܬ̈ܐ ܡܪ ܛܪܦܐ ܝܠܗܝ، ܐܝܢܐ ܐܢܐ ܐܝܟ ܕܐܡܪܚ ܟܡܝܘܬܐ ܕܥܒܪܐ ܡܢ ܒܗܪܐ ܕܫܡܫܐ ܗܘܝܐ ܬܘܚܦܬܐ، ܒܗܝ ܥܕܢܐ ܐܢܐ ܬܠܬܐ ܐܪܒܥܐ ܝܥܝܬ̈ܐ ܒܥܒܕܝ ܡܘܪܝܐ ܥܠ ܡܘܕܝ؟ ܥܠ ܒܗܪܐ ܕܫܡܫܐ. ܣܒܒ ܟܠ ܡܢܝܗܝ ܕܡܨܐ ܫܩܠ ܟܡܝܘܬܐ ܒܘܫ ܪܒܬܐ ܡܢ ܒܗܪܐ ܕܫܡܫܐ، ܗܝ ܥܕܢܐ ܒܐܡܪܚ ܥܒܕܐ ܝܠܗ ܡܘܪܝܐ. ܐܟܐ ܐܚܪܬܐ ܐܝܬܠܢ ܚܕ ܫܘܐܠܐ ܩܡ ܐܬܚ ܡܬܡܡܚ ܐܘܦ ܐܢ ܐܚܪܢܐ، ܗܘܠ ܡܪܐ، ܡܕܟܘܪ ܬܠܬܐ ܐܘܪ̈ܚܬܐ ܕܥܒܕܝ ܓܘܗ ܒܪܝܐ ܚܝܐ ܥܡ ܚܕܕܐ. ܬܠܬܐ ܐܘܪ̈ܚܬܐ ܕܥܒܕܝ ܓܘܗ ܒܪܝܐ ܚܝܐ ܥܡ ܚܕܕܐ ܝܠܘܦ̈ܐ. ܬܠܬܐ ܐܘܪ̈ܚܬܐ ܕܥܒܕܝ ܓܘܗ ܒܪܝܐ ܚܝܐ ܝܠܗܝ ܐܝܟ ܕܐܡܪܚ ܡܘܪܝܐ، ܬܪܝ ܣܪܚܬܐ، ܬܠܬܐ ܥܪܒܬܐ. ܚܕ ܡܘܪܝܐ، ܬܪܝ ܣܪܚܬܐ، ܬܠܬܐ ܝܠܘܦ̈ܐ ܥܪܒܬܐ. ܬܠܬܐ ܝܠܗ ܥܪܒܬܐ. ܬܠܬܐ ܐܢܐ ܝܠܗܝ ܐܘܪ̈ܚܬܐ ܕܥܒܕܝ ܓܘܗ ܒܪܝܐ ܚܝܐ ܥܡ ܚܕܕܐ. ܐܝܐ ܝܗܘܐ ܐܘܪܚܐ ܩܕܡܝܬܐ ܫܩܝܠܐ ܠܢ ܡܢܗ ܕܥܒܕܝ ܝܗܘܐ ܡܘܪܝܐ. ܕܐ ܒܬ ܚܢܝ ܣܪܚܬܐ. ܕܐ ܒܬ ܣܪܚܬܐ. ܐܝܬܠܢ ܣܪܚܬܐ، ܦܘܥܠܐ ܒܪܝܐ، ܦܚܠܬܐ، ܦܘܥܠܐ ܪܒܐ ܒܝܢ ܐܕܫ̈ܐ، ܐܝܟ ܕܐܡܪܚ، ܐܕܫ̈ܐ ܡܢ ܒܪܝܐ ܚܝܐ ܘܒܪܝܐ ܚܝܐ ܐܚܪܢܐ، ܝܥܢܝ ܡܘ ܦܘܥܠܐ ܐܝܟ ܕܐܡܪܚ ܢܝܒܪܐ ܒܝܢܗ. ܚܙܚ ܐܘ ܦܘܥܠܐ ܡܘܬܪܢܐ ܝܠܗ، ܡܢܚܝܢܐ ܝܠܗ، ܕܐܟܝ ܒܗܘܐ ܒܝܢ ܕܐܢܐ. ܐܝܬܠܢ ܐܘ ܦܘܥܠܐ، ܝܥܢܝ ܩܕܡܝܬܐ ܡܢܗ ܕܒܚܬܐ ܐܝܬܠܢ ܝܠܘܦ̈ܐ. ܕܒܚܬܐ. ܡܐ ܝܠܗ ܕܒܚܬܐ؟ ܕܒܚܬܐ ܝܠܗ ܒܪܝܐ ܚܝܐ ܕܐܟܠܝ ܠܗ ܘܩܛܠܝ ܠܗ. ܒܪܝܐ ܚܝܐ ܕܐܟܠܝ ܠܗ ܘܩܛܠܝ ܠܗ، ܡܘ ܩܛܠܝ ܠܗ؟ ܒܪܝܐ ܚܝܐ ܐܚܪܢܐ ܝܠܘܦ̈ܐ. ܚܕ ܛܘܦܣܐ ܐܝܟ ܡܘ؟ ܢܫܪܐ ܒܐܟܠ ܠܗ، ܐܝܟ ܕܐܡܪܚ، ܢܫܪܐ ܒܐܟܠ ܐܪܢܘܒܐ. ܐܪܢܘܒܐ ܒܥܕܢܐ ܡܘ ܒܐܡܪܚ ܠܗ؟ ܕܒܚܬܐ. ܘܢܫܪܐ ܡܐ ܒܐܡܪܚ ܠܗ؟ ܒܐܡܪܚ ܠܗ ܣܪܘܚܐ. ܕܐ ܒܬܚܢܝ ܣܪܘܚܐ ܝܠܘܦ̈ܐ. ܚܕܟܡܐ ܒܟܬܒܚ ܠܗ ܪܚܩܐ ܡܢܗ ܩܕ ܚܪܬܐ ܐܝܬܠܢ ܬܟܝܬܐ ܕܣܪܘܚܐ ܘܬܟܝܬܐ ܕܕܒܚܬܐ. ܣܪܘܚܐ. ܣܪܘܚܐ ܡܘ ܝܠܗ؟ ܒܪܝܐ ܚܝܐ ܕܐܟܠ ܘܩܛܠ ܒܪܝܐ ܚܝܐ ܐܚܪܢܐ. ܐܝܟ ܡܘܕܝ ܒܐܡܪܚ ܢܝ؟ ܢܡܪܐ ܝܠܗ ܣܪܘܚܐ. ܐܟܐ، ܐܝܟ ܕܐܡܪܚ ܐܪܢܘܒܐ ܝܠܗ ܕܒܚܬܐ. ܝܠܗ ܕܒܚܬܐ. ܐܝܡܢ ܢܫܪܐ ܐܘ ܐܝܟ ܕܐܡܪܚ ܢܝ ܢܡܪܐ ܐܟܠ ܐܪܢܘܒܐ، ܐܪܢܘܒܐ ܦܝܫܐ ܐܟܐ ܕܒܚܬܐ، ܒܣܒܒ ܦܝܫܐ ܒܪܝܐ ܚܝܐ ܕܐܟܠܝ ܠܗ ܘܩܛܠܝ ܠܗ ܒܪܝܐ ܚܝܐ ܐܚܪܢܐ. ܕܐ ܒܬܚܢܝ ܡܐ ܝܠܗ ܬܟܝܬܐ ܕܡܘܕܝ؟ ܩܕܡܝܬܐ ܕܣܪܘܚܐ. ܝܢ ܩܕܡܝܬܐ ܡܐ ܝܠܗ ܬܟܝܬܐ؟ ܡܐ ܝܠܗ ܬܟܝܬܐ ܕܕܒܚܬܐ؟ تكيف ܕܝܗ ܡܘ ܝܠܗ ܩܕ ܗܘܝ. ܩܕܡܝܬܐ، ܬܟܝܬܐ ܕܕܒܚܬܐ، ܘܠܐ ܛܪܗܛܝ ܒܣܘܪܗܒܐ، ܝܢ ܥܪܩܝ ܚܕ، ܬܟܝܬܐ ܕܕܒܚܬܐ، ܘܠܐ ܠܕܒܚܬܐ ܕܥܪܩܐ ܪܚܩܐ. ܝܥܢܝ مثلا ܛܫܝܐ ܓܢܗ ܪܚܩܐ، ܚܕ ܫܘܦܐ ܒܘܫ ܪܚܩܐ. ܩܕܡܝܬܐ ܥܪܩܬܐ ܠܪܚܩܐ. ܠܪܚܩܐ. ܐܝܐ ܚܕ. ܕܬܪܝ، ܡܛܫܝ ܓܢܝܗܝ. ܕܬܠܬܐ، ܦܝܫܝ ܓܘ ܡܘܕܝ؟ ܓܘ ܟܢܘܫܝܬܐ ܝܠܘܦ̈ܐ. ܐܝܟ ܥܕܢܐ ܕܕܒܚܬܐ ܦܝܫܠܗ ܓܘ ܟܢܘܫܝܬܐ، ܒܠܟܐ ܒܘܫ ܡܨܝ ܕܥܒܕܝ ܡܣܬܪܢܘܬܐ ܥܠܝܬܝܗܝ. ܕܐ ܒܬܚܢܝ. ܐܝܐ ܝܗܘܐ ܬܟܝܬܐ ܐܝܟ ܕܐܡܪܚ ܢܝ، ܠܕܐܢܝ، ܠܕܒܚܬܐ ܝܠܘܦ̈ܐ. ܥܪܩܬܐ ܠܪܚܩܐ، ܡܛܫܝ ܓܢܝܗܝ، ܦܝܫܝ ܓܘ ܟܢܘܫܝܬܐ. ܕܐ ܒܬܚܢܝ ܡܐ ܝܠܗ ܬܟܝܬܐ ܕܣܪܘܚܐ؟ ܬܟܝܬܐ ܕܣܪܘܚܐ ܝܠܘܦ̈ܐ، ܚܕ، ܪܗܛܐ ܒܣܘܪܗܒܐ. ܒܣܘܪܗܒܐ. ܐܝܐ ܩܕܡܝܬܐ. ܕܬܪܝ ܝܠܘܦ̈ܐ، ܘܠܐ ܕܡܨܐ ܕܒܩܬܐ ܒܕܒܚܬܐ. ܘܠܐ ܡܨܐ ܕܒܩܬܐ ܒܕܒܚܬܐ. ܐܢܐ ܝܠܗܝ ܬܪܝ ܬܟܝܬܐ ܠܕܒܚܬܐ. ܐܢܐ ܬܪܝ. ܕܐ ܒܬܚܢܝ ܡܟܣܝܢܘܬܐ، ܦܘܥܠܐ ܐܚܪܢܐ ܝܠܗ ܡܟܣܝܢܘܬܐ. ܡܟܣܝܢܘܬܐ ܡܘ ܝܠܗ؟ ܝܠܗ ܐܘܪܚܐ ܕܦܝܫܝ، ܐܝܟ ܕܐܡܪܚ ܢܝ، ܚܝܘܬܐ ܡܘܓܕܠ ܓܢܝܗܝ ܝܢ ܡܘܟܠܐ ܓܢܝܗܝ ܓܘ ܫܘܦܐ ܕܗܘܝ ܥܠܗ. ܚܕ ܛܘܦܣܐ ܕܐܟܝ ܡܟܣܝܢܘܬܐ، ܐܝܟ ܕܐܡܪܚ ܢܝ، ܝܠܗ ܐܘܪܚܐ ܕܢܛܪܝ ܚܝܘܬܐ ܐܘ ܒܪܝܐ ܚܝܐ ܥܠܝܬܐ ܕܐܟܝ ܒܟܠܝܬܐ ܥܠ ܫܘܦܝܗܝ. ܩܐ ܛܘܦܣܐ ܐܝܬܠܢ ܐܪܢܘܒܐ ܝܠܘܦ̈ܐ، ܦܝܫܐ ܥܠ ܫܘܦܐ، ܕܐܟܝ ܦܝܫܐ ܥܠ ܫܘܦܐ؟ ܦܝܫܐ ܟܠܝܬܐ ܡܟܠܐ ܓܢܗ ܝܢ ܡܓܕܠܐ ܠܓܢܗ، ܘܠܐ ܐܝܟ ܕܐܡܪܚ ܐܚܢܝ ܥܒܕܐ ܙܘܥܐ، ܦܐܫ ܪܒܐ ܓܗ̈ܐ ܒܚܙܝܬ ܠܗ ܓܘܢܐ ܕܐܪ̈ܢܘܝܐ ܝܢ ܓܘܢܐ ܕܒܪܝܐ ܚܝ̈ܐ ܬܘܐ ܡܢ ܡܘ ܓܘܢܐ؟ ܡܢ ܓܘܢܐ ܕܡܚܕܘܪܐ، ܐܝܟ ܝܥܝܬܐ ܘܥܙܒܐ ܬܘܐ. ܒܗܝ ܥܕܢܐ ܐܢ ܗܘܝܐ ܡܘܦܠܝܬܐ ܠܫܘܦܐ، ܥܣܩܐ ܝܠܗ ܩܐ ܣܪܘܚܐ ܩܕ ܚܙܐ ܫܘܦܐ ܕܕܒܚܬܐ. ܐܝ ܐܡܪܚ ܠܗ ܟܣܝܢܘܬܐ. ܒܬ ܐܚܢܝ موضوع ܐܚܪܢܐ ܕܝܠܗ ܡܠܘܐܐ ܟܝܡܝܝܐ. ܡܠܘܐܐ ܟܝܡܝܝܐ. ܡܠܘܐܐ ܟܝܡܝܝܐ ܡܘ ܐܡܪܚ ܠܗ؟ ܡܣܬܪܢܐ. ܡܣܬܪܢܐ، ܝܥܢܝ ܐܝܟ ܕܐܡܪܚ ܐܚܢܝ ܥܒܕܝ دفاع ܠܓܢܗ. ܪܒܐ ܐܝܬ ܡܢ ܒܪܝܐ ܚܝ̈ܐ ܐܝܬ ܠܗ ܡܠܘܐܐ ܟܝܡܝܝܐ ܗܝܪܝܣܝ ܠܗ، ܐܟܐ ܦܝܫܐ ܥܣܩܐ ܩܐ ܕܒܚܬܐ، ܦܚܠܬܐ، ܣܪܘܚܐ، ܩܕ ܡܘܕܝ؟ ܕܐܟܠ ܘܩܛܠ ܕܐܢܝ ܒܪܝܐ ܚܝ̈ܐ. مثلا ܩܐ ܛܘܦܣܐ ܐܚܢܝ ܐܝܬܠܢ ܗܢܐ ܕܪܒܢܐ ܘܚܕ ܐܝܬ ܡܢ ܫܟܘܢܐ ܪܝܣܝ ܠܣܪܘܚܝܗܝ، ܡܘ ܪܝܣܝ ܠܣܪܘܚܝܗܝ؟ ܡܠܘܐܐ ܟܝܡܝܝܐ ܬܙܝܙܐ. ܐܘ ܬܙܝܙܐ ܝܥܢܝ ܡܗܕܕܝ ܠܗ. ܘܐܢ ܠܐ ܡܣܟ ܫܟܘܢܐ ܘܕܒܘܪܐ ܚܡܘܨܐ ܚܝܠܢܐ ܓܘ ܣܦܚܬܗ. ܝܥܢܝ ܐܘܦ ܐܢܝ ܪܒܐ ܓܗ̈ܐ ܒܚܙܝܬ ܠܗ ܗܢܐ، ܐܝܟ ܕܐܡܪܚ ܐܚܢܝ، ܢܥܣܝ ܠܒܪܝܐ ܚܝ̈ܐ ܐܚܪܢܐ ܣܒܒ ܐܝܬ ܠܗ ܗܘܠܐ ܟܝܡܝܝܐ ܥܒܕܝ ܡܥܒܕܢܘܬܐ ܥܠ ܣܪܘܚܐ. ܐܝܬܠܢ ܗܢܐ ܐܝܟ ܕܐܡܪܚ ܐܚܢܝ ܥܡܘܠܐ ܐܚܪܢܐ ܡܘ ܝܠܗ؟ ܓܘܢܐ ܙܗܝܪܐ. ܙܐ، ܐܢ ܐܬܚ ܐܚܢܝ ܓܘܢܐ ܙܗܝܪܐ ܕܐܟܝ ܗܘܝ؟ ܪܒܐ ܓܗ̈ܐ ܒܚܙܝܬ ܠܗ ܐܝܬ ܡܢ ܒܪܝܐ ܚܝܐ، ܒܚܙܝܬ ܠܗ ܓܘܢܐ ܕܝܗ ܗܘ ܡܪ ܓܘܢܐ، ܐܝܟ ܕܐܡܪܚ ܐܚܢܝ ܐܘܦ ܐܚܢܝ ܪܒܐ ܓܗ̈ܐ ܚܙܚ ܠܗ ܚܕܟܡܐ ܐܝܬ ܡܢ ܒܪܝܐ ܚܝܐ ܒܐܡܪܚ ܙܐ ܓܘܢܐ ܕܐܟܝ ܝܠܗ، ܡܐ ܡܙܕܥܢܐ ܝܠܗ. ܪܒܐ ܐܝܬ ܡܢ ܣܪܘܚܐ ܐܝܡܢ ܚܙܝ ܩܕ ܐܟܠܝ ܕܒܚܬܐ ܚܙܝ ܠܗ ܓܘܢܐ، ܓܘܢܐ ܕܐܟܝ ܗܘ ܝܠܘܦܐ، ܓܘܢܐ، مثلا ܚܘܝܚܐ ܬܪܝ ܬܠܬܐ ܓܘܢܐ ܒܚܙܝܬ ܡܙܕܝܢܐ ܗܘܐ، ܐܘܐ ܣܪܘܚܐ ܩܕܡܝܐ، ܐܝܟ ܕܐܡܪܚ ܐܚܢܝ، ܒܐܝ ܐܘܪܚܐ ܠܐ ܡܨܐ ܕܐܟܠ ܠܗ ܒܥܠܬܐ ܕܡܘܕܝ؟ ܒܥܠܬܐ ܕܓܘܢܐ. ܕܐ ܒܐܬܚ ܐܘܪܚܐ ܐܚܪܬܐ ܕܝܠܗ ܦܘܥܠܢ ܒܪܝܐ ܚܝܐ ܝܠܗ ܥܪܒܬܐ. ܝܠܘܦܐ ܝܠܗ ܥܪܒܬܐ. ܥܪܒܬܐ. ܗܠܐ ܐܚܪܢܐ ܝܠܗ ܥܪܒܬܐ. ܐܝܟ ܡܝܕܥܬܐ ܝܠܘܦܐ ܥܪܒܬܐ ܝܠܗ ܐܣܘܪܐ ܐܡܝܢܐ ܒܝܢ ܬܪܝܢ ܐܝܬܫ̈ܐ ܐܘ ܝܬܝܪ ܡܢ ܒܪܝܐ ܚܝܐ، ܡܢ ܒܪܝܐ ܚܝܐ. ܝܠܗ ܐܣܘܪܐ ܐܡܝܢܬܐ ܒܝܢ ܡܘ؟ ܒܝܢ ܬܪܝܢ ܐܝܬܫ̈ܐ ܡܢ ܡܘ؟ ܡܢ ܒܪܝܐ ܚܝܐ ܐܘ ܝܬܝܪ. ܝܥܢܝ ܝܠܗ ܐܣܘܪܐ. ܝܠܗ ܐܣܘܪܐ ܝܠܘܦܐ. ܘܦܝܫܝ ܡܘܕܫܢ̈ܐ، ܐܘ ܦܝܫܐ ܡܘܕܫܢܬܐ ܐܣܪܬܐ ܓܘ ܬܠܬܐ ܟܢܘܫܝܬ̈ܐ. ܬܠܬܐ ܟܢܘܫܝܬ̈ܐ. ܝܥܢܝ ܒܥܒܕܢ ܠܘܟ ܫܘܐܠܐ ܠܐܟܐ، ܡܐ ܝܠܗ ܟܢܘܫܝܬ̈ܐ ܕܥܪܒܬܐ؟ ܬܠܬܐ ܟܢܘܫܝܬ̈ܐ ܝܠܗ ܕܥܪܒܬܐ ܝܠܘܦܐ. ܐܝ ܩܕܡܝܬܐ ܝܠܗ ܫܚܠܦܬܐ ܕܡܘܬܪܢܘܬܐ. ܫܚܠܦܬܐ ܕܡܘܬܪܢܘܬܐ. ܡܝܕܥܬܐ ܫܚܠܦܬܐ ܕܡܘܬܪܢܘܬܐ ܡܘ ܝܠܗ؟ ܐܣܘܪܐ ܒܝܢ ܬܪܝܢ ܐܝܬܫ̈ܐ، ܒܝܢ ܬܪܝܢ ܐܝܬܫ̈ܐ ܡܢ ܒܪܝܐ ܚܝܐ، ܚܕ ܡܢܝܗܝ ܡܡܛܐ ܝܘܬܪܢܐ ܠܐܚܪܢܐ. ܐܣܘܪܐ ܒܝܢ ܬܪܝܢ ܐܝܬܫ̈ܐ ܡܢ ܒܪܝܐ ܚܝܐ، ܚܕ ܡܢܝܗܝ ܡܡܛܐ، ܐܝܟ ܕܐܡܪܚ ܐܚܢܝ، ܝܘܬܪܢܐ ܠܐܚܪܢܐ. ܩܐ ܛܘܦܣܐ ܐܝܟ ܡܘ؟ ܛܘܦܣܐ ܫܚܠܦܬܐ ܕܡܘܬܪܢܘܬܐ ܐܝܟ ܡܘܕܝ؟ ܚܕ ܒܟܬܝܪܝܐ ܓܘ ܡܥܝܘܟ. ܒܟܬܝܪܝܐ ܓܘ ܡܥܝܘܟ ܐܟܐ ܡܘ ܒܥܒܕܐ ܒܟܬܝܪܝܐ؟ ܩܢܝܐ ܥܠ ܬܘܪܣܝܐ، ܓܘ ܡܥܝܘܟ، ܘܡܘܒܝܐ ܗܘܐ ܠܗ ܒܟܬܪܝܐ ܩܐ ܒܪܢܫܐ، ܝܢ ܘܐܢܬ ܒܩܢܬ ܒܪܩܘܒܠ ܕܝܗ ܥܠ ܡܘܕܝ؟ ܥܠ ܒܝܬܡܝܢ̈ܐ ܕܡܦܪܐ ܠܗ، ܐܝܢܝ ܕܡܦܪܐ ܠܗ ܒܟܬܪܝܐ. ܛܘܦܣܐ ܬܪܝܢܐ ܡܘ ܝܠܗ؟ ܡܪ̈ܓܢܐ. ܛܘܦܣܐ ܬܪܝܢܐ، ܡܪ̈ܓܢܐ ܘܫܢܬܐ. ܡܪ̈ܓܢܐ ܘܫܢܬܐ. ܐܝ ܐܡܪܚ ܠܗ ܫܚܠܦܬܐ ܕܡܘܬܪܢܘܬܐ. ܐܘܪܚܐ ܬܪܝܢܬܐ ܡܘ ܝܠܗ؟ ܚܝܬܐ ܥܡ ܚܕܕܐ ܝܠܘܦ̈ܐ. ܚܝܬܐ ܥܡ ܚܕܕܐ. ܐܝܟ ܡܝܕܥܬܐ ܚܝܬܐ ܥܡ ܚܕܕܐ، ܐܣܘܪܐ ܒܝܢ ܬܪܝܢ ܒܪ̈ܝܐ ܚܝ̈ܐ، ܚܕ ܡܢܝܗܝ ܡܡܛܐ ܠܝܘܬܪܢܐ ܠܐܚܪܢܐ ܘܕܠܐ ܬܥܒܕ ܥܠܗ. ܚܕ ܡܢܝܗܝ ܡܡܛܐ ܝܘܬܪܢܐ ܥܠ ܐܚܪܢܐ ܘܕܠܐ ܬܥܒܕ ܥܠܗ. ܐܝ ܐܝܟ ܡܝܕܥܬܐ ܝܠܗ ܐܣܘܪܐ ܒܝܢ ܬܪܝ ܒܪ̈ܝܐ ܚܝ̈ܐ، ܚܕ ܡܢܝܗܝ ܡܡܛܐ ܝܘܬܪܢܐ ܐܚܪܢܐ ܘܕܠܐ ܬܥܒܕ ܠܗ. ܐܝܟ ܡܘܕܝ؟ ܐܣܘܪܐ ܒܝܢ ܡܘܕܝ؟ ܩܪܫܐ ܘܢܘܢܐ ܕܕܝܡܘܪܐ. ܛܘܦܣܐ، ܩܪܫܐ ܘܢܘܢܐ ܕܝܡܘܪܐ. ܕܐܟܝ ܡܡܛܝ ܝܘܬܪܢܐ؟ ܐܟܐ ܢܘܢܐ ܕܕܝܡܘܪܐ ܩܢܝ ܠܬܘܪ̈ܣܝܐ ܡܢ ܡܘܕܝ؟ ܡܢ ܝܬܝܪܘܬܐ ܐܘ ܙܝܘܕܐ ܕܐܝܡܐ؟ ܙܝܘܕܐ ܕܩܪܫܐ. ܡܢ ܙܝܘܕܐ ܕܩܪܫܐ. ܗܠ ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ، ܕܪܫܐ ܕܒܐܬܝܐ ܡܬܡܡܚ ܥܡܘܟ.